ພິກກັນທຸກຄົນ. ຄ່ອຍເກັບ ວ່າຄັນທຳເລັວທຳແຮງກໍກິ່ງພິກຊິຫັກ. ຄ່ອຍເກັບທີລະເມັດ ກວ່າຈະເສັດແຕ່ລະຕົ້ນກໍໃຊ້ເວລານານເລີຍ. ຄ່ອຍເກັບ ເຮັດເລັວເຮັດແຮງກໍກິ່ງພິກກໍນ້ອຍ ຫັກ ແລ້ວກໍຊິເສຍໂອກາດໃນການແຕກເປັນລຸ້ນໃໝ່ອີກ. ຢາກເກັບເລັວໆ ໄວໆ ຕ້ອງຄ່ອຍລະວັງ ຢ້ານກິ່ງເຂົາຫັກ ດອກເຂົາຊິຮ່ວງ ແລ້ວກໍເມັດອ່ອນອີກ ບໍ່ໄດ້ແກ່ພ້ອມກັນ. ບາງເມັດກໍອ່ອນ ບາງຊ່ວງກໍເປັນຊ່ອດອກຢູ່ ເລີຍຄ່ອຍລະວັງໃນຊ່ວງຕອນເກັບ ເບົາໆ ໃຈເຢັນໆ ກວ່າຈະໄດ້ແຕ່ລະຕົ້ນ ໃຊ້ເວລາເກັບນານ ແລ້ວກໍໃບໜານຳ ຄ່ອຍເບິ່ງໃຫ້ຊັດເຈນ. ການເກັບພິກ ເຮົາຕ້ອງເກັບໄປເລື້ອຍໆ ທຸກຄົນ.